गीत गीत ने जनई देउचन पश्चिम ओडिसा लोक कला आर संस्कृति के संबलपुरी नाच देखले जेंता लोक माने झुमि जायसन सेंता संबलपुरी गीत सुनले लोक माने मतलाही जायसन आरी संबलपुरी लोक कला आर लोक संस्कृति के बचावा लागि बहुते कलाकार सबु समयाने निज चेष्टा जारी रखिछन। पर्दानी देखुथबार ई परिवार हेउचन झारसुगुडा जिल्ला बंधभाल कोइला खनि अंचल कॉलोनी ने रहुथबार भक्त प्रसाद बाबूंकर परिवार। परिवारर लक्ष्य हला संबलपुर कला संस्कृति के केंता विश्व सारा प्रचार प्रसार करि पारबे। सेथिलागि भक्त बाबू पो झींकर पाठपढ़ा के जितकी गुरुत्व दैछन तांकर संगीत शिक्षा के भी सेतकीटे गुरुत्व दैछन। जेंथिर लागि से एबे पारंपरिक लोकगीत भजन आर सबु प्रकार गीत लागि पूरा पश्चिम ओडिसा ने निजर गुटे स्वतंत्र परिचय करि परिछन। समलपुरी गीत ने ढोल निशान तासा पाखज इकतारा झांझ बागि बहुटे वाद्य यंत्र व्यवहार हेउतबा लागि समलपुरी गीत सुनबाके केतनी केते मीठा लागसि। उठला खट नो आए खुली देले फूल हसुथा उडाले चाली गोला बाटे कोटा नाई माडू गुड नाई फोडू खाले। शीतल षष्ठी नुआखाई भाई जीतिया पुओ जीतिया पश्चिम ओडिसार बड़का थिया आर इमाने ई तिहार मान के नहीं किना कितनी कितने सुंदर गीत गाई छ। अमर जेंटा फोक सॉन्ग जेंटा लोक गीत जेंटा ସେଟା ଦିନ ଦିନକେ ଦିନ ଦିନକେ ମଡ଼ର୍ଣ୍ଣାଇଜ୍ ହେଇଯାଉଛେ। ଯଦି ଆମେ ଦେଖ୍ମା ବେଲେ ଆଉ 50 ବର୍ଷ ପରେ ତ ଆମର୍ ଏକ୍ଚୁଆଲି ପ୍ରକୃତ ଯେନ୍ଟା ଲୋକଗୀତ ଆଏ ସେଟାକେ ହିଁ ଲୋକ ଭୁଲି ଯାଇଥିବେ। ଆମର୍ ଯେନ୍ 3 ପିଲା ଅଛନ୍, 2 ଝିଅ ଆଉ ପୁଅ, ତାଙ୍କୁ ମୁଇଁ ଗୀତ ଶିଖଉଛେଁ ଆଉ ବଜା ଶିଖଉଛେଁ। ଏଥିର୍ ଲାଗିକିରି ଆମର୍ ଲୋକଗୀତଟା ସମ୍ବଲପୁରୀ ଲୋକଗୀତଟା ସବୁଦିନ ଲାଗି ବଞ୍ଚି ରହିବା କେନ୍ତା। ପ୍ରସାଦ ବାବୁଙ୍କର 2 ଝିଅ ପୁଅ ଆର୍ ସ୍ତ୍ରୀ ସାଙ୍ଗେ ହସ ଖୁସିର ସଂସାର। ଭକ୍ତ ବାବୁ ଗୀତ ଲେଖୁଥିବାର ସାଙ୍ଗେ ସୁର ଦେଉଥିବାର ବେଲ୍କେ 2 ଝିଅ ବାପା ଲେଖୁଥିବାର ଗୀତକେ କେତେ ସୁନ୍ଦର ନେ ଗାଇଥିସନ୍। ଗୋଟେ କଥା କହିବାରକେ ଗଲେ ପଢ଼ା ସାଙ୍ଗେ ଏସବୁ ମ୍ୟାନେଜ୍ କରିବାଟା ବହୁତ ମାନେ ମୁସ୍କିଲ ହେ, କିନ୍ତୁ ଏସବୁ ଜିନିଷରେ ମାନେ ଗୋଟେ ମାଇଣ୍ଡ ବହୁତ ଷ୍ଟେବଲ୍ ରହିପାରସି ଆଉ ବହୁତ ବଢ଼ିଆ ବି ଲାଗ୍ସି ଆଉ ଗୋଟେ ଫ୍ରେସ୍ ଏନର୍ଜି ମାନେ ମିଲ୍ସି। ଆଉ ଗୀତ ନାଚକେ ଆମେ ସାଙ୍ଗେ ଯଦି ପଢ଼ାକେ ଆଡ଼ଜଷ୍ଟ କରିପାରୁଛୁ ବୋଲେ ବହୁତ ମାଇଣ୍ଡ ସବୁବେଳେ ଖୁସି ରହିସି, ମନ ଭଲ ବି ଲାଗ୍ସି। ଖବରଟା ତ ମା ବାପା ଷ୍ଟାର୍ଟିଂରୁ ଶିଖି ଆସିଛନ୍, ବାପା ଯେହେତୁ ଗୋଟେ କଲାକାର ତ ଆମେ ଛୁଆବେଳୁ ଶିଖି ଆସିଛୁ 3 ଭାଇ ଭଉଣୀ। ଆଉ ଆମକୁ ବାକି ସବୁଥିରୁ ଆମର ସମ୍ବଲପୁରୀ କଲଚର କେ ହିଁ ବେଶୀ ବଢ଼ିଆ ଲାଗ୍ସି। ଆମର ଯେନ୍ଟା ସଂସ୍କୃତି ଏ ସେଇଟାକେ ଆଗକେ ବଢ଼ାବାର ବହୁତ ହି ଇଚ୍ଛା ଅଛେ, ସେଇଥିଲାଗି ଆମେ ଆମର ସମ୍ବଲପୁରୀ ଭାଷାକେ ନେଇକିନା ଆଗକେ ବଢ଼ାବାରକେ ଚାହୁଁଛୁ। ଆଜିର ଆଧୁନିକ ବାଦ୍ୟଯନ୍ତ୍ର ମାନେ ବି ୟୁଜ୍ କରିବାର କଥା, ବାକି ମୁଇଁ ଲୋକ କଲା ଯେନ୍ତା ନାଇଁ ନାଇଁ ବୁଡ଼ବା ହେନ୍ତା ମୁଇଁ ଢୋଲ୍କେ ବାଛିଛେ ହେଥିଲି। ଆଉ ଏନ୍ତା ଦେଖ୍ଲା ବେଲେ ତ ମୁଇଁ ତବଲା ବି ବଜାସି, ବାକି ଢୋଲ୍ରେ ଯେନ୍ ଆନନ୍ଦ ମିଲ୍ସି ସମ୍ବଲପୁରୀ ବଜାଲାରେ ଯେନ୍ ଆନନ୍ଦ ମିଲ୍ସି ସେଥିରେ ମାନେ ବହୁତ ହେଲ୍ପଫୁଲ୍ ହେସି ମାଇଣ୍ଡକେ। କଲା ସଂସ୍କୃତି ଲାଗି ନିଜକେ ସମର୍ପି ଦେଇଥିବାର ଏ କଲାକାର ପରିବାର ଆମର ଲୋକ କଲା ଲୋକ ସଂସ୍କୃତିକେ ଆଗ୍କେ ନେଉଛନ୍, ଯେନ୍ଥିଲାଗି ସେ ଜୀବନରେ ବହୁତ ଟାକେ ଯାଉନ୍ ବୋଲି ଏତ୍କି ଆମର ଇଚ୍ଛା। ଆସୁଡ଼ା ବନବାହାଲରୁ କ୍ୟାମେରା ପର୍ସନ୍ ବାପି ଦୋଲେ ସାଙ୍ଗେ ସୁରେନ୍ଦ୍ର ବାରିକ ଅର୍ଗସ ନ୍ୟୁଜ୍।